ବେବି, ମକେ ଟାଇଟ୍ କରି ଧରି ରହ। ଏ ଦେ, କୁଇରଟା ରେ ଏଟା, ଏ ବାବା ରେ। ଏ ଦେ। ଟିଙ୍ଗୁ। ଏ ଆତା କୋନ୍ତିଟା? ଏ ବୁଆ, ତମେ ଆରି ବୁଢ଼ା ବେଲେ। ଏଟା ମୋର୍ ଗାର୍ଲଫ୍ରେଣ୍ଡ ଆଏ। ଏ ବେବି, ହେଲେ ଗା। ଜୁହାର ମାମା। ଏଟା ମୋର୍ ଗାଡ଼ି ଡ୍ରାଇଭର ଆଏ। ମୋର୍ ଡ୍ରେସ୍ ପଟା ଘର୍ ସବୁ ଏ ଏକା ସଫା କରସି। ହେଲା, ହେଲା, ଲୋ ନାଇଁ ନି, ତୋର୍ ପ୍ୟାଣ୍ଟ ଫାଟସି। ଏ ଟିଙ୍ଗୁ। ବେବି, ଟିକେ ରହ, ହାଁ। ତୁଇ କେନ୍ତି ବାୟାଣୀଟାକୁ ଘରେ ଆଣିଛୁ? ତାର୍ ଛାତି লগଟା ମାନେ ଦେଖ କେଡ଼େ ଲେଖା ଅଛେ। ତାକେ ଛାଡ଼ି ଆ ଯା। ଯା, ତାକେ ବାହାରେ ନେଇକିରି ଛାଡ଼ିକିରି ଆ ଯା। ବାବା, ତାକେ କେନ୍ତା ଲାଗ୍ସି? କେନ୍ତି ଲାଗ? ମୁଇଁ ଛାଡ଼ବି ନାଇଁ। ଏ ବୁଢ଼ା କାଏ କାଏ ବୋଲଲାନି। ଠିକ୍ ଆଏ, ତୋର୍ ମନ୍ ହେଲେ ମୁଇଁ ତୋର୍ ରୁମ୍‌କେ ସଫା କରିଦେବି, ଏଠି ତମେ ରୁହା, ହାଁ? ମୋର୍ ବାବା ପରା ବାବା ନାଇଁ। ତମର୍ ଚାକର୍ ବଢ଼ିଆଟା। ଏବେ ରୁମ୍‌କେ ସଫାସଫି କରିଦେଲେ ଆମେ ଭିତରେ ଯିବୁ ଆରି। ରୋ ରେ ବରିଆ ରୋ, ତୋକେ ଆଇବି ତା ତ। କିନେ ପଲେଇଲା? ଧର୍, ଧର୍, ଧର୍। ଆ ତ ତୁଇ ଘରେ ଆ, ମୁଇଁ ତୋକେ ଦେଖବି ରୋ।